ໄປ ພານາງໄປ. ສະບາຍດີທຸກຄົນນະ ສະບາຍດີ ສະບາຍດີທຸກຄົນ ສະບາຍດີ. ຕອນນີ້ເຮົາຊິໄປທ່ຽວ ນີ້ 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 ເຂົາຍົກມືໃສ່ແລ້ວ. ເອົາໄປຖ່າຍໃຫ້ເປັນ ນີ້ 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 ເຮືອກຳລັງມາ ເທີລະນິ່ງໆຢູ່. ສະບາຍດີເນາະທຸກຄົນ ສະຫວັດດີຄ່ະ ສະຫວັດດີທຸກຄົນນະຄະ. ຕອນນີ້ເຮົາກຳລັງຈະໄປທ່ຽວຕະຫຼາດ ໄປເລາະຕະຫຼາດພີ່ນ້ອງ. ນີ້ ຕອນນີ້ເຮົາກໍເດີນມາທີ່ຮອດຫາງໂບເບແລ້ວເນາະ ຮອດຄອງນ້ຳ ຄອງນ້ຳແສນແສດ ບໍ່ແມ່ນບໍ່ ຄອງນ້ຳແສນແສດ ເວົ້າບໍ່ຖືກ. ຕອນນີ້ກຳລັງຈະໄປຂຶ້ນສະພານພີ່ນ້ອງ. ດຽວເຮົາກໍໄປເຈີກັນຢູ່ທີ່ຕະຫຼາດເນາະ ເຮົາກຳລັງຈະໄປເຖິງ ອັນນີ້ຂ້າມຄອງ ນີ້ຄືສະຫຼະຈັບກ້ອງເອງພີ່ນ້ອງ. ອ່ະ ຈັບໃຫ້ແດ່ ຈຳເປັນໄດ້ຈັບແຮງໆ ດຽວໂທລະສັບຕົກ. ບັນຍາກາດດີມາກພີ່ນ້ອງ ບັນຍາກາດດີດີ ບັນຍາກາດສົດຊື່ນ ດອກໄມ້ສວຍງາມ. ໄປ ເຮົາໄປເຈີກັນທີ່ຕະຫຼາດ ໄປເຈີກັນທີ່ຕະຫຼາດພີ່ນ້ອງ. ໂອ້ຍ ຈັບກ້ອງກະປິ່ນໝູນວຽນໝູນວຽນຢູ່ເນາະ. ນີ້ເຮົາກຳລັງຍ່າງຂ້າມຄອງມາເນາະ ເຮົາກໍຊິໄປເຈີກັນຢູ່ຕະຫຼາດພີ່ນ້ອງ ໄປ. ໂບເບເນາະ ຕອນນີ້ເຮົາເຂົ້າມາໃນຕະຫຼາດ ຕະຫຼາດໂບເບ ເຂົ້າຊອຍໂບເບພີ່ນ້ອງ ກຳລັງເດີນມາທີ່ຊອຍໂບເບ. ໂອ້ໂຫ ເຄື່ອງສວຍງາມ ອ້ວນໆ ເຄື່ອງງາມ ສວຍງາມມາກຄ່ະ ນະຄະ. ສວຍ ສວຍມາກ. ໂອ້ໂຫ ລົມເຢັນນະ ລົມເຢັນຈັງເລີຍ. ຕົວດຽວກໍຂາຍ. ສອງຕົວເດ 200. ຄ່ະ ຕອນນີ້ມາແວະຂາຍຊື້ຂອງນິດໜຶ່ງພີ່ນ້ອງ. ມາຄ່ະ ໄປຕົງນີ້ເນາະ. ຕອນນີ້ມາເຖິງຕະຫຼາດແລ້ວ ເຖິງຕະຫຼາດແລ້ວຈ້າ ພີ່ນ້ອງຈ້າ. ໂອ້ໂຫ ທຸລຽນ ສວຍງາມມາກ. ບໍ່ມີເງິນຊື້ພີ່ນ້ອງ ມີແຕ່ໄດ້ເບິ່ງ. ເອົາໄໝ? ເອົາສັກລູກໄໝ? ໝົດໄປເປັນພັນເລີຍ. ເຖິງຕະຫຼາດ ເຂົ້າຊອຍຜົນລະໄມ້ ມັງມີ ເງາະ ແມ່ນກິນ ນີ້ຫວານບໍ່? ຕອນນີ້ມາຮອດຕະຫຼາດແລ້ວເນາະພີ່ນ້ອງເນາະ. ເຮົາກຳລັງມາເລາະຕະຫຼາດພີ່ນ້ອງ. ເລາະຕະຫຼາດຈ້າ. ໂອ້ໂຫ ໝາກກ້ວຍ. ເອົາ ວັນນີ້ມາຈ່າຍຕະຫຼາດຄ່ະ. ລົມເຢັນໆ ພີ່ນ້ອງເອີຍ. ເລາະຕະຫຼາດ ເຂົາກຳລັງລົງຂອງແມ່ນບໍ່? ແມ່ນບໍ່ອ້ວນ? ຮະ? ບໍ່? ລົມແຮງໆ. ຊອຍເຢັນມາກ. ບໍ່ແມ່ນຕະຫຼາດຫ້າງເດີພີ່ນ້ອງ ເຂົາຍັງບໍ່ໄດ້ລົງຂອງອັນນີ້ເນາະ ລາວມາເລາະຕະຫຼາດ. ອັນຊິພາໄປຊື້ນ້ຳ ບໍ່ຮູ້ຊິໄປຊື້ນ້ຳຢູ່ໃສ. ຂາຍເຂົ້າມາແວະຊື້ເນື້ອ ແລະແລ້ວເຮົາກໍ ຊື້ແຈ່ວປາແດກເມືອໄວ້ ມື້ອື່ນຄາດມາ. ເຮົາກໍໄປເຂົ້າເຊເວ່ນ ເຖິງເຊເວ່ນ ເຂົ້າມາເລາະເຊເວ່ນພີ່ນ້ອງ. ອັນນີ້ມາເຂົ້າມາຊື້ຂອງທີ່ເຊເວ່ນເນາະ ນີ້. ກ່ອນ ທຳໄມເດີນເລັວຈັງ ແຕ່ເຈົ້າ. ບໍ່ມີ ໄປເປີດ ໃຊ່ລະ ຮ້ານອີເຈລາວຍັງບໍ່ໄດ້ເປີດ. ຊື້ພິກນະ ແວະເຕີມໝາກເຜັດ ແວະຊື້ໝາກເຜັດພີ່ນ້ອງ. ເອົາແຈ່ວແດງ ໄປ ມາ. ມາເຖິງຮ້ານຊື້ຂອງແລ້ວພີ່ນ້ອງ. ນ້ຳຈິ້ມແບບໃດລະ? ແບບໃດມີນ້ຳຈິ້ມ? ໄມ່ຮູ້. ນ້ຳຈິ້ມສຸກີ້ມີໝົດໃດນີ້? ແບບມີຈັກແບບໃດ? ແບບໃດບໍ່ຫວານ? ໃຫ້ເບິ່ງ ແຄມບໍ່ຫວານນະ ທີ່ຈັບຫັ້ນລະບໍ່ຫວານນະ ທີ່ ຕົວໃດ? ຕົວທີ່ຈັບໄວ້ເມື່ອກີ້ນີ້ໄງຄະ. ແທນກະປ໋ອງລິໂອເລີຍ. ເບິດແລ້ວບໍ່? ໝົດແລ້ວ ໄມ່ມີແລ້ວ. ຖ່ານເດີ ຖ່ານ ໄປລະເອົາທີ່ຮ້ານອາມ່າເນາະ ຖ່ານເນາະ. ຕຶກສວຍ ຕຸກໆ ກັນແຕ່ເກົ່າກໍຫຼາຍໆ. ວົນມາທີ່ນີ້ຄືເໝືອນເດີມຄ່ະ ກັບມາທີ່ຕະຫຼາດເໝືອນເດີມ. ດຽວວ່າຊິວົນໄປອັນ ໃຫ້ກິນທຸລຽນຊະ ນຶກວ່າຈະວົນພາໄປເອົາທຸລຽນ. ບໍ່ໄດ້ກິນທຸລຽນ ເຮືອພີ່ນ້ອງ. ທຳໄມເຮືອຢຸດຕົງນີ້? ລາວຜູ້ໂດຍສານ ເຫຼີ? ຕອນນີ້ເຮືອສວຍງາມມາກເລີຍ ສະທ້ອນກັບແສງ. ເອົາ ສະບາຍດີຢູທູບ ເນີ້ຍ ສະບາຍດີພີ່ນ້ອງ. ຕອນນີ້ເຮືອກຳລັງມາ ຂ້າມຂອງ ເຮືອກຳລັງມາຈ້າ ພີ່ນ້ອງจ๋າ. ເນີ້ຍ ສວຍງາມ. ຕອນນີ້ເຮົາກຳລັງກັບຈາກຕະຫຼາດເນາະ ພີ່ນ້ອງເນາະ ມາຊື້ຂອງເຮັດຊີ້ນດາດ ພີ່ນ້ອງເອີຍ. ນີ້ໄດ້ເຕັມເຍອະແຍະເລີຍ ມີເນື້ອພ້ອມ ສວຍງາມມາກຄ່ະ. ໄປທຸກຄົນ ໄປເຈີກັນຢູ່ທີ່ບ້ານເນາະ. ພີ່ນ້ອງ ຕອນນີ້ກຳລັງດັງໄຟຕິດເຕົາກິນໝູກະທະເນາະ. ຕອນນີ້ເຮົາກໍມາຮອດບ້ານເຮົາແລ້ວພີ່ນ້ອງ ຫຼັງຈາກທີ່ສະຫຼາໄປເລາະຕະຫຼາດມາເນາະ. ມາກິນໝູກະທະພີ່ນ້ອງເອີຍ ມື້ນີ້ກຳລັງອຸຄະລຸກຕິດເຕົາກ່ອນ. ມາ ມາ ມື້ນີ້ມາເຮັດຄົວຢູ່ດາດຟ້າພີ່ນ້ອງເອີຍ. ທຳຄົວທີ່ດາດຟ້າ. ເກົ້າອີ້ເອົາຂຶ້ນໄປ ເອົາມາພີ້ຊິນັ່ງເດີ. ເຢ້ ຊິຊອຍນີ້ ໂອ້ຍ ຊອຍຊີ້ນໃຫ້. ເດ້ ຊິຊອຍມັນແລ້ວ ມັນຈະເຖິງ ບໍ່ວ່າຊື້ໝູຊື້ສາມຊັ້ນ ເຂົາກໍວ່າຢ້ານຕຸ້ຍໃຫ້ກິນແຕ່ສາມຊັ້ນ. ບໍ່ເບິ່ງໜັງທ້ອງເຈົ້າຂອງບໍ່. ເຈົ້າຊື້ອັນ ບັນຍາກາດເຢັນໆ ພີ່ນ້ອງເອີຍ ບັນຍາກາດເຢັນໆ. ພໍແລ້ວ ບໍ່ຕິດບໍ່ຊັ້ນນະ? ບໍ່ຕິດບໍ່? ບໍ່ມີເຫຼືອ. ໄປຈູດໃຫ້ມັນເບິດ ກະດອແທ້ ໄປຈູດໃຫ້ມັນເບິດຫຍັງວະ. ໂອ້ຍ ມາພີ່ນ້ອງ ຊອຍຊີ້ນຊອຍເນື້ອກ່ອນພີ່ນ້ອງເອີຍ. ໃສ່ໝໍ້ມັນໄປຊິໃສ່ນ້ຳ. ນ້ຳມັນຈະເອົາຂຶ້ນມາບໍ່? ເບິດເທົ່ານັ້ນຫະ ພໍ ລົງໄປເອົາເລີຍ ຢູ່ ລົງຍຳມາພີ້ ເອີ ຍຳມາພີ້ ເດ້ ກໍເອົາມາໃກ້ໆສາດພີ້ຕາວ່າ ເອົາແມ່ຖານຊີ້ ພວກເຮົາຄືຫາເຮັດນ້ຳຊຸບ ດຽວນີ້ບໍ່ເຫັນມີນ້ຳຊຸບນ້ຳຊິບ ນີ້ເອົາຂະໜໍນີ້ໃສ່ ໂອ້ຍ ຖ່ານມັນຕິດຢູ່ບໍ່? ມັນບໍ່ທ່ຽງແລ້ວນະ ໂອ້ ທ່ຽງຍັງ 5 ໂມງເລີຍ ເລີຍ ແນມເບິ່ງມັນບໍ່ທ່ຽງເລີຍ. ຄົງບໍ່ເອົານ້ຳມັນກຸກຂຶ້ນມາ ອັນ ທາເບິ່ງກ່ອນເລີຍ ທາອັນນີ້ ນ້ຳມັນກຸກຢູ່ໃສ? ນ້ຳມັນກຸກຢູ່ໃນລຸ່ມນີ້ ຂຶ້ນໄປເອົາ ລົງໄປເອົານຳເຈົ້າ ເຈົ້າບໍ່ເອົາຂຶ້ນມາ ກະເອົາໃຫ້ແຕ່ທອງດຳນີ້ ທ່ຽວຂຶ້ນທ່ຽວລົງ ເອົາລົງໄປຫວ່າງກີ້ນີ້ ລົງໄປເອົານ້ຳຫວ່າງກີ້ນີ້ ຢູ່ໃສເດ ມີບໍ່ຢູ່ໃນນີ້ ໃນລຸ່ມນີ້ ຢູ່ໝ່ອງໃດ? ເດັດບໍ່? ມາພີ່ນ້ອງ ຊິເອົາໃຫ້ເບິ່ງໃກ້ໆເນາະ ນີ້ໝູກະທະ ພີ່ນ້ອງເອີຍ ມີກຸ້ງພ້ອມ ສາມຊັ້ນເນາະ ກິນສອງຄົນ ນີ້ປະມານນີ້ແຫຼະ. ຕັ້ງກ້ອງກ່ອນ ຕັ້ງມຸມກ່ອນ. FC ຝັ່ງລາວຝັ່ງໄທ ພະມ້າກໍມີ. ກິນສອງຄົນພີ່ນ້ອງເອີຍ ບັນຍາກາດຮ້ອນ ເສື້ອກໍບໍ່ນຸ່ງໄດ້ຜູ້ໜຶ່ງ ອາກາດມັນຮ້ອນເນາະ. ມາ ມາທຸກຄົນ ພີ່ນ້ອງ ມາກິນນຳກັນ. ໂອ້ຍ ຍົກມືລະດາ. ສະບາຍດີເດີ ສະບາຍດີເນາະ ສະບາຍດີທຸກຄົນເນາະ. ມາກິນຊີ້ນດາດ. ເອົາລົງແມ່ ອັນນີ້ນີ້ ເລລອດນີ້. ລົງເລີຍ. ບໍ່ຕັດບໍ່ເຕີດນີ້. ໂອ້ ຍາວເລີຍ ຮອດບໍ່ເຫັນ. ເອົາ ແລ້ວ. ເຮັດເຖິງໝໍ້ກະທະແມ່ ມັນອັນນັ້ນ ລອດນີ້ ມັນບໍ່ຮອດ. ກິນສອງຄົນຄືເກົ່າພີ່ນ້ອງເອີຍ ມື້ນີ້ເນາະ. ສະບາຍດີ FC ນີ້ແມ່ ສະບາຍດີນີ້ແມ່ ເຂົ້າກ້ອງ ໂຊຂີ້ໂພນ. ມັນແຈ່ວແບບງ່າຍໆເລີຍ ຕົວເນີ້ຍ ແບບງ່າຍໆເລີຍ. ທັບລົງແລ້ວໄຂ່ ທັບລົງແມ່ ໄຂ່ບັກຫຼາຍໆໜ່ວຍ ຍັງບໍ່ທັບລົງ. ທັບໄຂ່ລົງມັນກໍໄໝ້ແລ້ວ. ທັບລົງນີ້ໄດ໋ ທັບລົງນີ້ໄດ໋. ບໍ່ຕ້ອງທັບດອກ ແຄ່ທັບເສັ້ນ. ບໍ່ ມັນບໍ່ໄໝ້ດອກ. ມັນກໍໄໝ້ ໄປທັບລົງ. ບໍ່ໄໝ້. ຢ່າງ ຢ່າງ ຈັບໄວ້ ມືຈຸກ ໂອ້ຍ ມັນກະເປື້ອນເນາະ ໄປຫາສຽມ ແຕ່ແມ່ນປຶກເນາະ ມັນນ້ອຍ ໂອ້ຍ ນ້ຳລົດ ເສຍຊາດເກີດຢູ່ໃນເມືອງຊື່ໆ ເຮັດຄືບ້ານນອກ. ໝໍ້ມັນງ່ຽງ ກະຍັງວ່າໝໍ້ມັນງ່ຽງ. ໄປຫາແນວມາໝູນໄວ້ ໄດ້ແລ້ວ ໄດ້ໜ້ອຍແລ້ວ ຈະເອົາລົງຫຼາຍເກີນ. ເອົານີ້ ງ່ຽງຂຶ້ນ ດຽວເອົານີ້ໝູນນີ້ ໃສ່ທາງນີ້ພີ່. ເອົາຍ່າງໄປຂ້າງນັ້ນຕໍ່ ປາດເບິດກ່ອນ ມາຂ້າງນັ້ນ ເບິ່ງ ໃສ່ລະ ມັນຈະມາດາດມື ໄດ້ບໍ່? ແບບບໍ່ມີນ້ຳມັນໃສ່. ມາ ມາ ພີ່ນ້ອງມາ ນ້ຳຈິ້ມ ແຊບເລີຍ. ມັນຂຶ້ນແລ້ວຮ້ອນ ໄດ້ແລ້ວມັ້ງ. ກິນເຂົ້າໄປທີແລກຮູ້ເລີຍ ໜ້າເລີ່ມຕຶງຂຶ້ນເລີຍ. ກິນອັນສາມຊັ້ນເຂົ້າໄປ ເລີ່ມ ໜ້າເລີ່ມຕຶງເລີຍ. ມັນຄືຄວັນມາແຕ່ທາງຂ້ອຍແທ້ວະ? ຫຶ? ລົມພັດ ຄືໄດ້ຖ່ານຄວັນເດ້. ມາ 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 ພີ່ນ້ອງ FC ທຸກຄົນ ມາກິນໝູກະທະ. ລົມຈັກໄປທາງໃດໝົດ ຮ້ອນບຸບໆ. ຂຶ້ນມາດາດຟ້າ ມື້ນີ້ອາກາດບໍ່ຢາກເຢັນປານໃດ ພີ່ນ້ອງເອີຍ. ຫິວອາລົມ ຫິວອາລົມ. ນີ້ທາງນີ້ເອົາຂຶ້ນໄປ. ບ່ວງຈະບໍ່ມີບໍ່ອັນ ຄືບໍ່ໃສ່ບ່ວງຕຳ. ຄີບໄປເອົາທາງປາຍແຫຼມໆ ມັນຄີບເອົາ ເຂົາເອົາທາງພີ້ ມັນຈຶ່ງສະເໝີ. ປາຍແຫຼມນະ ມັນກະບໍ່ ມັນກະຕູ້ເຂົາ ມັນກະບໍ່ອັນນັ້ນ ຄີບໃຫ້ຖືກເລີຍ. ເຈົ້າຈະເອົາແລ້ວ ເອົາ ເອົາລົງໃໝ່ ນ້ຳ ປາໂຊວ່າໄປກິນຢູ່ຮ້ານວ່າ ກິນຢູ່ຮ້ານ ບໍ່ຕາຍ ໄດ້ກິນເທື່ອດຽວ ດຽວຕື່ນນອນມາໄດ້ກິນອີກ. ຢາກໄປ ກິນກໍບໍ່ກິນເນາະ ໝູສາມຊັ້ນເນາະ. ໂທດຊະເຈົ້າ ບັດນີ້ຕິກບັດນີ້ຍຸບເອົາ ຍຸບເອົາເດີ. ຢູ່ຮ້ານມັນຢູ່ ມັນເທ່ ມັນສະບາຍ ແຕ່ມັນນ້ອຍ ມັນແພງ. ເຮັດກິນເອງ ຕື່ນນອນມາໄດ້ກິນອີກ ໄວ້ບໍ່ເສຍຄ່າລົດຄ່າລາງອີກ. ຢູ່ບ້ານເມັດລອນ ພໍແລ້ວ ພໍເອົາລູກເມັດລອນ ເອົາແຕ່ນ້ຳມັນຕື່ມໄປ ຢູ່ເບິດເລີຍ. ມາ ມາພີ່ນ້ອງ ມື້ນີ້ສາວຫຼ້າຈັດໜັກເລີຍພີ່ນ້ອງ ຈວດໆ ໝູກະທະເນາະ. ກິນສອງຄົນ ກິນສອງຄົນ ແຕ່ຄົນໜຶ່ງກິນອີ່ມແລ້ວພີ່ນ້ອງເອີຍ ເຫຼືອແຕ່ສາວຫຼ້າ. ຄົນໜຶ່ງກິນອີ່ມແລ້ວເນາະ ເຫຼືອແຕ່ສາວຫຼ້າຄົນດຽວພີ່ນ້ອງ. ມາ ມາພີ່ນ້ອງ ແຈ່ວ ແຈ່ວແຊບໆເລີຍພີ່ນ້ອງເອີຍ. ແຊບພີ່ນ້ອງເອີຍ ແຊບຫຼາຍ. ນັ່ງກິນແບບຄັກໆກ່ອນພີ່ນ້ອງ. ມາເດີ ມາເດີທຸກຄົນ ມາກິນນຳສາວຫຼ້າ. ບັນຍາກາດເຢັນໆ ພີ່ນ້ອງເອີຍ ຢູ່ດາດຟ້າພີ່ນ້ອງ. ມື້ນີ້ຢຸດງານເນາະ ມື້ນີ້ສາວຫຼ້າຢຸດງານພີ່ນ້ອງເອີຍ. ສາວຫຼ້າຢຸດງານກໍເລີຍເຮັດໝູກະທະກິນພີ່ນ້ອງ. ກຸ້ງກໍມີພີ່ນ້ອງເອີຍ ນີ້ກຸ້ງຕົວໂຕໆເລີຍ. ມາເດີພີ່ນ້ອງປ້ອງປາຍໝົດສູ່ຜູ້ສູ່ຄົນເນາະ ມາກິນນຳສາວຫຼ້າເດີ. ມື້ນີ້ເມນູແຊບໆເລີຍພີ່ນ້ອງເອີຍ ເມນູໝູກະທະ. ແຊບສ່ຳໃດກໍຄືເກົ່າແຫຼະພີ່ນ້ອງ ກິນຄົນດຽວເນາະ. ແຊບອະລ່ອຍພີ່ນ້ອງເອີຍ. ແຊບໆ ພີ່ນ້ອງເອີຍ. ກຸ້ງຕົວໂຕໆ ເລີຍ. ຄຸຍນ້ຳແຈ່ວຄັກເນາະ. ຖ່ານບໍ່ຢາກແຫ້ງເລີຍພີ່ນ້ອງເອີຍ. ເວລາຂໍເຄຍຖ່ານກ່ອນ. ໂອ້ຍ ແຊບອີ່ຫຼີພີ່ນ້ອງເອີຍ ແຊບ ແຊບ ແຊບ. ເອົາເນາະທຸກຄົນ ມານີ້ສາລາຂໍຈົບຄລິບພຽງເທົ່ານີ້ເດີພໍ່ແມ່ພີ່ນ້ອງເນາະ. ສາລາຂໍໄປກິນໝູກະທະກ່ອນພີ່ນ້ອງ ໃກ້ຊິໝົດແລ້ວແຫຼະ. ຂໍຂອບໃຈເນາະທຸກຄົນທີ່ເຂົ້າມາຕິດຕາມຊ່ອງສາລາ ບໍ່ວ່າຊິເປັນຜູ້ເກົ່າຫຼືຜູ້ໃໝ່ ກໍກາບຂອບໃຈເດີພໍ່ແມ່ພີ່ນ້ອງເນາະ. ຄລິບນີ້ກໍບໍ່ມີຫຍັງຫຼາຍພີ່ນ້ອງ ມາກິນໝູກະທະ. ໃຜທີ່ແວະເຂົ້າມາຮັບເບິ່ງຮັບຊົມຄລິບສາລາ ກໍຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ສາລາເນາະທຸກຄົນ. ສາລາພາກິນມື້ນີ້ ມື້ນີ້ເມນູໝູກະທະພີ່ນ້ອງເອີຍ. ບາຍບາຍທຸກຄົນ ພໍ້ກັນຄລິບໜ້າ.